ଓ ଆ ହର୍ଷଇ ଦୀର୍ଘଇ ହର୍ଷଉ ଦୀର୍ଘଉ ହର୍ଷରୁ ଦୀର୍ଘରୁ ଏ ଐ ଓ ଔ କ ଖ ଗ ଘ ଙ ଚ ଛ ଜ ଝ ঞ ଟ ଠ ଡ ଢ ଣ ତ ଥ ଦ ଧ ନ ଫ ଫ ବ ଭ ମ ଜ ର ଳ ବ ତାଳବେଶ ମୂର୍ଧନେଶ ଦନ୍ତସ ହ କ୍ଷ ୟ ଲ ଅନୁସାର ବିସର୍ଗ ଚନ୍ଦ୍ରବିନ୍ଦୁ ହଳନ୍ତ